ምን ቴሌቪዝዮን ኤርትርያ ሰላመትና ዲብ እንቀድም፣ እግል ዮም ምሴት 24 ኦገስት ቀራኢ አክባር መሐመድ ጅምዐ መሐመድ ዐመር አና። ከአሰልፍ ለዐባይ ርእሱ። እት ምዴርየት ለጎ ዐንሰበ ዝርአት ዲብ ደረጀት ሰኔት ባጽሕ ህላ። እት ምዴርየት ደቀምሐረ ለሀለ ከዛናት ማይ ካፊ ጻብጥ ክምሰል ሀለ ተሐበረ። እት ምዴርየት ማይ ምኔ እብ ሽቅል ኬወ ሕፍዘት ማይ ወትርበት ሰርገላ። ዲብ ማሊ እንቅላብ ለወደው ሐሽም ዐስከሪ እግል መደት ሰለስ ሰነት ዲብ ሰልጣቶም እግል ትጽናሕ ክምሰል ተ አትአመረው። ሕኩመት ግብለት ኮርያ ዲብ ድቡእ ልግባእ ወፍቱሕ አማክን ሸዐብ ዕማም እግል ልግባእ ቃኑን ሐዲስ አፍገረት። ትርክ ካልኣይ ገጽ ሰለሞት ኤስ 400 ክምሰል ትትከበት ሰብ ሰልጠት ሩስየ ሐበረው። እት አቅሊም ጋሽ በርካ ምዴርየት ለጎ ዐንሰበ ሐረስቶት ለወደዎ ካፊ መዳላይ ምስል ከረም ቀዝር አካል ቅርጡጥ ወአዝርአት ዜድ ዲብ ደረጀት ዕንባባ ወወሊድ ክምሰል ባጽሐ ተሐበረ። እሊ ለከስስ ተቅሪር ሀለ እግልና ከታም ጽበጡ ምን መንሱራ ዑስማን ልተላሌ። እት ሒን ከረም እበ ትረከበት ቅያስ ሰኒ ለዐለት እግለ ዝላም፣ ዕፉን፣ ማሼላ፣ ዳጉስ ወጣፍ እት ወክድ ሰኒ ክም ዘረአው ለሸርሐ በዐል መቅደረት ዐማር ብቅል ዲብለ ምዴርየት አሰይድ ግዴ ዘርእጋብር፣ ምን ክፍለት ወርሕ ጁላይ እንደ አንበታ እብ መትመዳድ ወቅያስ ካፌት ዝላም ሰበት ረከበት፣ ዝያድ 90 ምእታይት ዲብ ሓለት ሰኔት ክም ህለ ሐበረ። አሰይድ ግዴ እንደ አትላ፣ እት እዳራት ደዋይሕ መቀርካ ወደብሪ እብ ዝላም ከረም ወመስኖ ለልትዐመር ዘርእ ሽንራይ ወጂብ፣ ወሐድ 500 ኩንታል ሽፍር ስናዒ እት 110 ሐረስቶት ክም ወዘዐ ሐቆለ ሐበረ። ዲብለ ምዴርየት አስክ እላ ለተአትአስፍ ሓለት ባልዒን ክም ኢሀሌት አብርሃ። ምዲር ምዴርየት ለጎ ዐንሰበ አሰይድ አብርሃም ሐጎስ እብ ጀሀቱ፣ ሸዐብ እንደ ትነዘማ፣ ምስል ሰብ መቅደረት ሐርስ እንደ ተዓወና፣ እንደ አቀደማ ለወደዩ ወራታት ሕፍዘት ማይ ወትርበት ለከምከማ መዳላይ፣ ዲብ እላ ርክብት ለህሌት ፍሬ ፍገሪት ዐባይ ክም ወደ ሸርሐ። ሐረስቶት እብ ጀህቶም እብ መዕጸም ሰበት ከድመው ወዝላም ሰኔት ሰበት ረክበው፣ ሐርሶም ዲብ ደማነት ለተሀይብ ደረጀት ክምሰል በጽሐ ሐቆለ ሐበረው፣ ዘርእ ሽንራይ ወጂብ እብ ርሒቡ እግል ልትሸቀቡ ዱሉያም እግሉ ክምሰልቶም አከደው። ዲበ ምዴርየት ዮም ዓመት ምንላ ልትሐረስ ሐድ 5880 ሄክታር፣ ለ4820 ዕፉን፣ ማሼላ፣ ዳጉስ ወጣፍ ለተርፈ ህዬ ሽዒር፣ ሽንራይ ወቅርጡጥ ክም ዘረአ ለትረከበት ሐብሬ ተአፍህም። እት ምዴርየት ደቀምሐረ ዲብ አውርሐት ጁላይ ወኦጎስት እበ ለዘልመ ዝላም ቅዝር፣ ምንለ እት ክል ድዋራት ለአትበነ ከዛናት ወሴዕ ሽርም ለበዝሐ ምኑ ማይ ካፊ ጻብጥ ክምሰል ሀለ፣ ገሌ ህዬ ብቆት ሀጊግ ክምሰል ሳደፈቱ ተሐበረ። በዐል መቅደረት ዐማር መስኖ ዲብለ ምዴርየት መሀንድስ ቢንያም ደበሳይ እግል ኤሬና ዲብ ሀበየ ሐብሬ፣ ዲብለ ምዴርየት ምን ክፍለት ወርሕ ጁላይ ዘልም ለህሌት ዝላም ለከዛናት ሰበት መልአ ወከርስ ምድርመ ሰበት ሰተ ፍገሪት ዐባይ ክምሰል ወደ ሸርሐ። መሀንድስ ብንያም ለበዝሐ ምንለ ከዛናት ወአሽራም ዲብ ዐማር ጀራዲን ወሲቶ ንዋይ ለከድሞ ክምሰልቶም እንደ ሸርሐ፣ ዲብለ ድዋራቱ ለሀለ ዐወሊ እብ ማይ እግል ልትረዘቅ ዶር ዐቢ ክምሰልቡ ሐበረ። ሙዕርሃ ሽቅል ሽብህ መዲነት ማይ ዕዳጋ አሰይድ አወልኬር ዐሊ ህዬ፣ ዲብ ድዋራቶም ለትበነ ከዛን እግል ሒን ከረም ሌጠ ገብእ ለዐለ አሽቃላት ዐማር ጀራዲን ዲብ ጠወሮት ወምን ክልኤ አስክ ሰለስ ኢነት ዲብ ሰነት እተይ እግል ለአቱ ክምሰል ሰደ አብርሀ። ከረም ዮም ዓመት ዲብ ምዴርየት ደቀምሐሬ አስክ እላ ሐድ 467 ሚሊ ሜትር ቅያስ ዝላም ክምሰል ሰጀለ ስጅል ፈርዕ ውዛረት ሐርስ ወዴሕ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ እግል ዳፍዖት ገሽለት ኮሮና ቫይረስ እበ ለፈግረ መምሬሕ እግል ለአትካርማ ናይ ድራሰት ወቅት እግል በድሎት፣ ሓለት ጀው ናይለ አቅሊም ዲብ ወግም እበ ለለአቴ ዲብ መዳርስ ቦርዲን ምዴርየት ደቀምሐሬ ደርሶ ለህለው ደረሰ 11ይ ፈስል እንዴ በጽሐት ራክባሙ ለህለው በክት እብ ዋጅብ እግል ልትነፍዖ እባ አትፋቀደት። ዲብላ ዲብ ዮም 21 ኦጎስት ለገብአ ልቃእ አሰይደ አስመረት፣ ኩሉ ገብእ ለሀለ ጅህድ ሩእየት ታመት ለቡ ሻብ እንዴ ትበና፣ አሳስ ዐቦት ትሩድ ክምሰል ለህሌ እግሉ እግል ልግባእ ክምሰልቱ እንዴ ሐበረት፣ ደረሰ እግል እሊ በክት እሊ እብ ዋጅብ እንዴ ፈሀመው ዲብ ድራሰቶም ትሩዳም ወመጃግረት እግል ልግብኦ ሊከ ቀደመት። መስኡል መዳርስ ዲበ ምዴርየት ደቀምሐሬ መምህር ርግቤ ክፍሌ እብ ጀሀታ፣ ለደረሰ ሰብ ሀደፍ ክምሰልቶም እብ ፍዕል ክምሰል አረው ሐቆለ ሐበረ፣ ሸዐብ ወእዳረት መዲነት ደቀምሐሬ ለወደው እግሎም አትናያት ወመዓወነት እግል እሊ ለለአደቅብ ክምሰልቱ ሸርሐት። መስኡል ፈሬዕ ውዛረት ተዕሊም አቅሊም ቅብለት በሐር ቀያሕ እስታዝ ረሺድ መሐመድ ዑስማን፣ በርናምጅ ተዕሊም እብ ወቀት እንዴ ትበርመጀ ለልትሀየብ ክምሰልቱ፣ ፈሀም ወቀት ዲብ ድራሰት ምህም ክምሰልቱ ሐቆለ ሸርሐ፣ መደረሲን ወሙረብይን ለአርአዉ ለህለው መትአያስ ሐመደ። ደረሰ 11 ፈስል እት ኩርምት ለጸንሐት ድራሰቶም እግል ለአተላሉ እብ አሳስ ለፈግረ መምሬሕ፣ እት አቅሊም ቅብለት በሐር ቀያሕ እበ ለህሌት ሐፋነት ጀው፣ ደረሰ ናይ ሰቦዕ መዳርስ ካልአይት ደረጀት ናይለ አቅሊም ሕኩመት እበ ለትወድዮ ተምዊል ድራሰቶም ዲብ መዳርስ ቦርዲን ደቀምሐሬ ታብዖ ክምሰል ህለው ልትአመር። ዲብ ምዴርየት ማይ ምኔ እዳረት ደዋዬሕ መቃብር ጸብሌ ወሽቢህ መዲነት ማይ ምኔ ዲብ ሕፍዘት ማይ ወትርበት ዲብ አሳንዮት ለከርበት ገበይ ለረከዘ ሽቅል ኬወ ገብአ። ዲብ እዳረት ደዋዬሕ መቃብር ጸብላ ለገብአ ዝያድ 270 ነሐር አዳም ለሻረከ ዲብ፣ እብ ዓመት ዝያድ 4000 ሸትል ለትፈናተ መንፈዐት ለቡ ዕጨይ ሸተለ። ለከዛን ዒን ማይ ሲቶ አዳም ወንዋይ ዲብ ረአስ አድመኖቱ ዲብ ሐንቴሁ ላለ አርድ ዲብ አግመሎት ዶር ሰኒ ቀድም ክምሰል ሀላመ ተአመረ። እምበል እሊማ ሸዕብ እዳረት ሽቢህ መዲነት ማይ ምኔ እብ ዝላም እንዴ ከርባ ዲብ ሐረከት አዳም ወመዋሰላት መሻክል ካልቅ ለጸንሐ ሸዋሬዕ አስነው። እት ግብለት ወቅብለት በሐር ቀያሕ መሕበር ምሔርበት ምስኩናም ሐርብ ኤረትርያ መአሰሰት እንሱስ ደወሪ ፋንሳል ወስካን እዳረት ደዋዬሕ ለዓይተን እግል ሕጉዛም ጀሃት ሰዳይት ወደው። እብ አሳስ እሊ መሕበር ምሔርበት ምስኩናም ሐርብ ኤረትርያ ፈረዕ አቅሊም ግብለት በሐር ቀያሕ እግል ሕጉዛም አንፋር ሰዳይት ግሩሽ ወደ። እት አቅሊም ቅብለት በሐር ቀያሕ ምዴርየት ግንዳዕ ለሀለያ መአሰሳት አንስሶት ደወሪ ፋንሳል ዐውል 5000 ናቅፋ ለልትዋገም ለትፈናተ ጅንስ ነብረ ወአላት ነዳፈት እግል ሕጉዛት ዓይላት በርዐው። እምበል እሊ፣ እንሱስ ደወሪ ፋንሳል ዲብ ዮም 23 ኦጎስት ዲብ ገበይ ነፋሲት ደቀምሐሬ፣ ዲብ በርናምጅ ዐማር ብናእ ፍሩራም ለሀለው አንፋር ቅዋት ድፋዕ ኤረትርያ ወአንፋር ሸሪከት ብናእ ሰገን ሕራብ ክምሰል ወደው እግሎም ወኪል ኤሬና ሐበረ። እብ ጀህት ብዕደት ስካን እዳረት ደዋዬሕ ለዓይተን ዲብ አድዋራቶም ለህለው ሕጉዛም ጀሃት 36 ኩንታል እክል ሰዳይት ወደው። ሓይሳም ወሓይሳት መጣብላትና ሐቆለ ሐጫር መትዐደይት አክባር ካርጅ ልተላሌ። ዲብ ማሊ እንቅላብ ለወደው ሐሽም ዐስከሪ ለደውለት እግል መደት ሰለስ ሰነት ዲብ ሐንቲ እዳረቶም እግል ትጽናሕ ክምሰል ተሐብረው። ለቅዋት ዐስከሪ እግል እሊ ለሸርሐው፣ ማሌ 23 ኦጎስት ምስል ወካይል ተጀምዕ እቅትሳድ ድወል ምውዳቅ ጸሓይ አፍሪቅያ በህለት ኢኮዋስ ዲብ መዲነት ባማኮ ዲበ ለወደዉ እጅትማዕ ቱ። እት ሐንቲ መራቀበት ለህለ ርኢስ እብራሂም ባብክር ከይታ ሑር እግል ልጠለቅ ክምሰልቱመ ለሐሽም ዲበ እጅትማዕ ሕቡራም ህለው። ዲብለ ዲብ ምውዳቅ ጸሓይ አፍሪቅያ ለህሌት ደውለት ማሊ ለገብእ ለጸንሐ ነዓር፣ ዲበ ሐልፈት ሳምን እንቅላብ ዐስከሪ ክምሰል ገአ ወርኢስ እብራሂም ባብክር ከይታ ምን ሰልጠቱ ክምሰል ትወርካመ ልትዘከር። ሓለት ዳይመት መስኩበት እግል ትርከብ ጅህድ ወዴ ለጸንሐ ተጀምዕ እቅትሳድ ድወል ምውዳቅ ጸሓይ አፍሪቅያ ኢኮዋስ ሐቆለ እንቅላብ እግል ማሊ ምስል አዕዳእ ላተን ድወል ለለሓብረ ናይ ጀው ወአርድ ሕዱድ እግል ልደበእ ቀራር ክምሰል ሓለፈ ልትፈቀድ። እምበል እሊ እግለ ደውለት ለገብእ ሰዳይት እቅትሳድ ክምሰል አብጠረው ዲብ ለሐብሮ፣ ዲብ ረአስለ እንቅላብ ለወዴት ቅዋት መንዕ እግል ሊደው ክምሰልቱም አፍሀመው። እሊ ዲብ ማሊ ለገብአ እንቅላብ ዐስከሪ መነዘመት ምጅልስ ቅራን ወብዕዳት ጀሃት ክምሰል ኢትከበተውመ ልትሐበር። ዲብለ ደውለት እንቅላብ ሕኩመት ዲብ ጀሬ እሊ ናይለ ሐልፈ ሳምን ናይ ሰልፍ ክምሰል ኢኮንመ ተቃሪር ሸርሖ። ሕኩመት ግብለት ኮርያ ዲብ መዲነት ሶል ዲብ ክል አምዕል ልሰጀል ለሀለ ዕልብ ሕማም ሐዳይስ ኮሮና ቫይረስ እግል ራቀቦት ምን ዮም 24 ኦጎስት ዲብ ድቡእ ልግባእ ወፍቱሕ አማክን ሸዐብ ዕማም እግል ልግባእ ለቀስብ ቃኑን ሐዲስ አፍገረት። እለ ምስዳር እለ ክፋል ናይለ ዲበ ደውለት ገብእ ለጸንሐ መኔዕ መሕበራይ መትራያም እግል ልትደቀብ ለሓለፈቱ ቀራር ክምሰልቱመ ተሀደገ። እዳረት መዲነት ሶል ምን ለሐልፈ ወሬሕ ማዮ እንዴ አንበተት፣ ከደማት መዋሰላት ሸዐብ ወተካሲ ለልትነፍዖ ዕማም እግል ልልበሶ ቃኑን እፍግርት ክምሰል ዐለት ልትዘከር። እብ አሳሰ ተቅሪር ዓፍየት ዲብ ግብለት ኮርያ ዲበ ሐልፈ 24 ሰዓት ምስለ ለሰጀላ 266 ዕልብ ሐማይም ሐዳይስ እንዴ ትወሰከ፣ እብ ዓመት ዝያድ 17,600 ነፈር እብ ኮሮና ቫይረስ ዲብ ለሐሞ ዝያድ 300 ነፈር ህዬ ሞተው። እብ ደረጀት እዲነ፣ እብ ዓመት ዕልብ እብ ኮሮና ቫይረስ ለሐመው ዝያድ 23,500,000፣ ለሞተው ህዬ ዝያድ 812,000 ክምሰል በጽሐ ተቃሪር ዓፍየት ሸርሖ። ሩስያ ወትርክ ካልኣይ ገጽ ሰለሞት S-400 ድድ ሚሳይል እግል ሊደያ ክምሰል ፋህመያ ሰብ ሰልጠት ሩስያ ሐበረው። ለአወላይ ክፋል ናይላ እስትራትጅያይ ጽዋር ዲብ ክፍለት ሰነት 2019 ለከተበት ትርክ አው ለከበተት ትርክ ካልኣይ ክፋሉ ዲብ ለመጽእ ሰነት እግል ትሰለሙ ክምሰልቱ ለሰብ ሰልጠት ሸርሖ። ትርክ እግላ 2.5 ቢልዮን ዶላር ለዐውሉ ጥዉር ጽዋር እግል ትዛቤ፣ ሰነት 2017 ምስል ሩስያ ክምሰል ዋፈቀት ተቃሪር ሸርሖ። ዝያድ 400 ኪሎ ሜትር ለሬማ ሀደፍ እግል አፍሽል ክምሰል ቀድር ለልሸራሕ ድድ ሚሳይል S-400 ትርክ እግል ትምለኩ ክምሰል ኢወጅብ አሜሪካ ዲብ ትትቃወም ጸንሐት ተ። ምናተ ትርክ ለጽዋር ናይ ዐስከርየት መቅደረታ ምን ተአደቅብ እንደ ሐልፈት ዲብ መንፈዐት ብዕዳም ክምሰል ኢተአውዕሎ ተሐብር ህሌት። ቻይና ወህንድ እንዴ አባደረያ እግለ ጽዋር ለመልከያ ድወል ክምሰልተን ተቃሪር ዐስከሪ ለፍህም። ሓይሳም ወሓይሳት መጣብላትና አክባር ዲላ ታማ ሰላመት ንትርኤ።